ܫܠܡܐ ܘܒܫܝܢܐ ܐܬܝܟܘ، ܐܚܘܬܐ ܘܐܚܘܢܘ̈ܬܐ ܡܝܩܪ̈ܐ. ܒܐܝ ܠܚܙܬܐ ܕܟܬܢܐ ܟܠܝܐ ܗܪܟܐ، ܟܘܬܠܝܘܠܝ ܐܘܠ ܚܓܐ ܕܨܝܡ، ܠܘ ܕܘܟܪܢܐ ܕܡܪܬܐ ܗܝܠܢ ܠܥܘܢܦܝܐ ܕܫܢܬܐ ܕܐܢ 1970. ܒܘ ܚܓܘܐ ܠܝ ܐܘܠ ܢܩܐ ܨܝܡܐ ܒܘ ܒܠܕܢܐ ܒܘ ܐܬܪܢܐ، ܘܥܡܝܕܢ ܨܗܝܐ ܚܕܪ ܠܦܘܠܟܣܗܘܣ حوالي 2000 ܢܦܫܘܬܐ. ܘܥܡܝܕܢ ܒܚܕܘܝܕܐ، ܠܐ ܬܡܠܬܡܐ، ولكن ܟܘܡܚܘܐ ܒشعور ܛܘܠܒܘ ܡܕܐ ܒܣ ܕܡܝܕܒܪ ܫܘܓܠܐ ܘܕܦܘܝ ܫܪܟܐ ܒܘ ܣܘܝܕ. غلبة ܡܘ ܥܡܝܕܢ راكز، ܦܐܫ مستقر ܠܗ ܒܘ ܣܘܝܕ، ولكن ܠܚܫܘ ܠܚܫܘ ܠضربات ܕܓܕܘܬܢ ܒܬܪ ܡܢܝ ܩܡܬܢܝ ܕܓܡܝܕܝ. لأن ܟܡܦܬܟܪܝܢܐ ܒܣ ܐܕ ܝܘܡܐ ܕܥܝܫܝܢܐ، ܦܐ ܪܡܚܠ ܡܚܠܨܠܢ. ܐܚܝ ܠܬܢܐ ܒܣ ܠساعة ܘܙܒܢܐ مؤقت، ܘܐܠܐ ܡܐ ܐܝܢܐ ܩܕ ܠܘ ܗܘܝܢܐ ܚܕܘܝܕܐ ܟܝ ضربات غلبة ܐܬܘܝܐ ܥܠ ܪܫܝܢܐ. ܟܕ ܥܘܒܪܢܐ ܒܝ ܡܠܬܝܕܝ ܕܡܘܕܚܢܐ ܐܫܡܐ ܥܠ ܐܚܝ ܕܡܠܦܢܐ ܥܘܢܦܝܐ، ܘܥܠ بعض ܡܐ مشاكل ܕܓܥܝܫܝܢܐ ܢܐ، ܘܕقسم ܡܢܝܗܝ ܠܘ ܐܚܘܢܐ ܕܢܚܘܣ ܡܢܕܝ ܕܟܪܝ ܠܗ. ܐܝ ܐܘܡܬܐ ܕܠܐ ܡܩܕܪܐ ܐܡ ܡܠܦܢܝܕܐ ܓܕ ܡܝܬܐ. ܘܐܝ ܐܘܡܬܐ ܕܡܟܣܝܐ ܐܘ ܚܩ ܕܓܒܘܪܝܕܐ ܓܕ ܡܝܕܘܫܐ. غلبة ܡܢܝܢܐ ܓܕ ܡܫܝܠܝ ܡܢܝ ܐܡ ܡܠܦܢܢ̈ܐ ܕܓܠܘܙܡ ܡܝܩܪܝܢܐ ܢܐ. غلبة ܡܢܝܢܐ ܓܕ ܐܡܝ ܡܢܝ ܐܟ ܓܒܘܪܢ̈ܐ ܕܓܠܘܙܡ ܩܕܪܝܢܐ ܢܐ. ܘܢܘܫܘܣܬܐ ܓܕ ܐܡܝ ܡܘ ܡܒܗܪܐ ܡܩܬܐ ܠܘ ܥܡܢܐ حتى ܕܡܚܬܪܡܝܢܐ ܢܐ. ܠܝܬ شك ܐܘ جواب ܣܘܥܠܝ ܡܘܥܝܪܐ ܘܡܚܝܣܐ ܐܝܕܝܥܐ ܝܐ. ولكن ܗܢܝ ܕܟܬܝܘ ܠܒܝܗܝ ܥܘܝܪܐ ܘܢܝܬܗܝ ܚܪܘܛܐ، ܠܐ ܟܒܥܝ ܕܚܘܙܢ ܐܘ ܒܗܪܐ لأن ܐܢܐ ܒܢܝ̈ ܕܝܥܬܡܘܢܐ. لأن ܐܘ ܒܗܪܐ ܐܘ ܒܥܝܠ ܕܒܒܬܗܝ ܝܐ. لأن ܐܘ ܒܗܪܐ ܐܘ ܕܘܫܡܢܬܗܝ ܝܐ. ܡܘ سبب؟ ܕܓܕ ܟܘܫܦ ܐܝ حقيقتܗ. ܘܓܕ ܡܚܘܐ ܐܡ ܐܘܡܬܗ ܘܐ عيبته. ܡܘܚܐ ܟܡܚܪܒܝ ܠܗ. ܘܚܬܢܝ ܠܦܐ ܕܥܝܫܝ ܐܠܐ ܡܕ ܗܘܢ ܒܝܥܬܡܘ. ܚܕ ܢܘܫܢܝ ܩܡܢ ܢܘܟܪ̈ܝܐ ܪܫܐ ܟܝܦܝ. ܘܥܠ ܩܒܪܬܗ ܘܪܕܐ ܓܘܕܠܝ. ولكن ܒܠܒܐ ܕܐܢܐ ܒܢܝ̈ ܕܘ ܥܡܬܗ ܓܪܐ ܟܡܘܬܢ. ܘܣܝܦܐ ܒܟܣܐ ܘܪܕܬܗ ܟܕܩܪܝ. ܘܠܘ ܚܝܛܘܡܐ ܘܠܘ ܗܕܘܡܐ ܕܘ ܥܡܬܗ ܐܝܕܐ ܠܢܘܟܪ̈ܝܐ ܟܘܒܝ. ܗܢܝ ܐܝܕܥܘ ܕܘ ضميرܬܗ ܡܙܒܢܗ ܘܘ ܥܡܬܗ ܛܥܠܗ، ܛܥܠܗ ܘܡܝܬܝ. ܟܠ ܡܐ ܕܡܚܪܒܝܢܐ ܐ ܦܠܘܚܝܕܢ ܘܡܚܛܡܝܢܐ ܐܡ ܡܠܦܢܝܕܢ، ܩܒܪܐ ܒܐܝܕܘܬܝܢܐ ܠܪܘܚܝܢܐ ܟܚܦܪܝܢܐ. ܘܐܝܢܐ ܩܕ ܐܘ ܢܘܗܪܐ ܕܒܝܢܘܬܝܢܐ ܡܛܦܝܢܐ، ܒܝܥܬܡܘ ܓܕ ܦܝܫܝܢܐ ܘܛܦܚܐ غلبة ܓܕ ܢܦܠܝܢܐ. ܘܚܕܥܐ ܙܕܠܬܐ ܪܘܥܝܐ ܓܕ ܬܝܗܝܢܐ. غلبة ܡܢ نهضات ܡܘ ܩܝܘܡܐ ܕܐ ܥܡܐ ܒܒܪܝܬܐ ܒأفراد ܡܥܠܩܐ ܝܐ. ولكن ܐܘ ܥܡܝܕܢ ܠܐ ܟܡܗܝܡܢ ܒܘ ܡܒܕܢܐ. ܘمجال ܩܡ ܕܐ ܦܠܘܚܐ ܠܐ ܟܦܘܬܚ. ܩܐܡ ܓܒܝܢܐ أشخاص ܡܘܪ̈ܐ ܕمواهب غلبة، ܟܬܘܒ̈ܐ ܘܝܕܘܥ̈ܐ ܘغير. ܘܐܝܢܐ ܩܕ ܡܫܪܠܗ ܕܢܚܬܝ ܠܘ ميدان ܘܕܦܠܚܝ ܒܝ ܚܩܠܐ ܕܝ ܐܘܡܬܐ، ܠܫܢ ܕܡܩܕܡܝ ܐ ܬܫܡܫܘܬܬܗ ܘܐ خدمات ܕܬܗ ܠܐܢܐ ܒܢܝ̈ ܕܘ ܥܡܬܗ ܒأمان ܘإخلاص، ܣܝܡܝ ܘܟܡܝ ܣܘܡܝ هدف ܘܢܝܫܢ ܠضربات ܡܝ قبل ܕܘ ܥܡܬܗ. ܦܚܐ ܟܡܝܬܠܨܐ ܒܩܡܘܬܝܗܝ ܘܕܪܒܬܗ ܟܡܝܥܪܩܠܝ. ولكن ܠܐ ܓܝܠܦܝܢܐ ܕܐ ܦܠܘܚܐ ܡܓܪܒܐ ܘܡܕܒܪܢ̈ܐ ܘܩܢܛܪܘܢ̈ܐ ܫܪܝܪ̈ܐ مخلصين ܠܐ ܟܡܚܠܘܩܝ ܐܠܐ ܒܬܪ ܡܝ تجارب ܘهجومات غلبة ܒܚܝܐ. ܟܕ ܐܡܝܪ ܐܘ إنسان ܕܠܘ تجربة ܠܨܢܕܘܩܐ ܨܓܝܪܐ ܟܡܫܒܗ. ܘܐܘ ܩܠܝܕܝܕܐ ܐܝ تجربة ܝܐ. ܒܐܝ ܕܪܒܐ ܐܘ ܩܝܣܐ ܕܟܝܒܗ عطرܐ ܒܣܝܡܐ، يعني ريحة ܒܣܝܡܐ، ܠܐ ܟܡܦܪܩ ܡܘ ܩܝܣܐ عادي، ܗܘ ܕܠܐ ܡܝܬܚܐ ܕܥܠ ܐܝ ܢܘܪܐ ܕܝܘܩܕ ܘܕܒܘܗܐ ريحة، ܗܘܚܣܬܐ ܐܘ إنسان ܠܐ ܓܡܝܕܥܐ ܐܝ ܩܝܡܝܕܐ، ܗܠ ܕܠܘ ܡܝܓܪܒ. لأن اشتغالية ܠܬܠܗ قيمة إلا ܡܕ ܠܘ ܚܩܠܐ ܘܦܠܚܘܢܐ. ܓܠܒܝ ܢܘܫܘ ܡܫܒܗܠܗ ܪܘܚܝܐ ܒܡܟܠܨܘܢܐ، ܒܘܣ ܝܘܐ ܦܘܕܟ ܚܒܪܐ ܘܡܠܠܗ ܒܪܝܟܘ ܒاشتغالية. ولكن ܐܝܢܐ ܩܕ ܡܛܢ ܠܝ تجربة، ܢܦܝܩܝ ܚܠܝܐ، ܢܦܝܩܝ ܚܠܝܐ ܟܕ ܣܦܪܬ. إذن ܐܝ تجربة ܟܟܫܦܘ ܐܝ هوية ܘܐܝ حقيقة ܕܘ إنسان ܘܐܝܒܟ ܡܝ ܕܘ ܥܝܐ ܓܒܘܪ. ܓܠܒܝ ܡܢܝ ܕܟܫܝܦܘ ܐܝ هوية ܒܝ تجربة، ܘܕܢܦܝܩܝ ܟܕܘܣܐ ܡܘܨܦܝܘ ܒܝܢܘ ܥܡܝܕܢ، ܠܐ ܡܚܣܠܢ ܒܩܝܡܬܗ. ܐܝܠܘ ܒܝ ܕܝܢܐ ܕܪܒܝܐ ܣܟܪܠܢ، ܘܓܐ ܦܬܐ ܬܒܪܠܢ، حتى ܕܠܐ ܩܘܕܪܝ ܕܦܝܪܝ. ܠܫܢܐ ܕܦܝܫܝ ܩܡ ܕܡܚܘܬܘ ܩܫܝܐ، ܘܕܪܒܐ ܕظلومܐ، ܗܠ ܕܟܘܝܐ ܒܐܘܣܐ ܒܪܬܐ ܘܕܝܕܐ. ܠܫܢ ܢܦܩܝܢܐ ܡܝ ܕܐܝ ܪܥܩܬܬܝ، ܐܚܢܐ بحاجة ܪܒܬܘܢܐ ܠܦܠܘܚܐ. واجب ܝܘ ܥܠܝܢܐ ܕܗܘܝܢܢ ܢܝ ܡܘܪܘ ܘܕܘܒܝܢܢ ܢܝ حق ܕܬܗ. واجب ܝܘ ܥܠܝܢܐ ܕܩܝܡܝܢܐ ܒܘ واجبات ܕܬܗ ܘܕܠܝܦܝܢܐ ܚܕܘܪܝܐ حتى ܕܩܘܘܢܐ معنويات ܕܬܗ. مهمة ܝܘ ܒܩܕܘܠܐ ܕܟܠ ܐܘܡܬܢܘܝܘ إنساني ܕܡܚܪܒ ܘܡܚܛܡ ܗܢܝ ܕܟܡܚܘܠܝ ܕܕܝܫܝ ܐܘܛܝܠܘܠܘ ܕܦܠܘܚܝܕܢ، ܕܕܝܫܝ ܐܘܛܝܠܘܠܘ ܕܢܚܘܢܘܢܝܕܢ. واجب ܝܘ ܥܠܝܢܐ ܕܡܚܪܒܝܢܐ ܟܠ فئة ܕܟܘܟܠܝܘ ܒܩܡܘܬܐ ܕܘ ܥܡܝܕܢ، لأن ܠܬܠܢ خلاص إلا ܡܕ ܗܘܝܢܐ ܚܕܘ ܐܝܕܘ، ܐܝܢܐ ܩܝܘ ܠܐ ܩܘܕܪ ܢܘܫܘ ܕܕܘܝܫܠܢ. ܟܠܘܙܡ ܕܝܠܦܝܢܐ ܕܕܘܒܝܢܐ ܠܟܠ ܚܕ حق ܕܝܕܗ ܒܘ ܙܒܢܝܕܗ ܘܒܘܟܬ ܕܝܕܗ ܒܚܝ. ܕܠܐ ܡܚܘܝܢܐ ܕܗܘܝܢܐ بعقل، ܒܬܪ ܡܐ ܕܟܡܝܬܝ ܦܠܘܚܝܕܢ ܘܒܥܘܡܩܐ ܕܝܪܥܘ ܟܡܬܡܘܪܝ، ܐܝܢܐ ܩܝܘ ܕܘܬܗ ܠܒܘܠܝܢܐ ܐܘ ܐܝܩܘܪܬܗ. ܐܕܝܘܡܐ ܐܘ تذكار ܕܘ ܡܠܦܘܢܝܕܢ ܢܥܘܡ ܦܐܝܩ ܘܓܠܒܐ ܡܚܘܪܘܢܝܕܗ ܟܣܝܡܝܢܐ. ܟܕ ܦܛܪܝܪܟܘ ܒܢܝܡܝܢ ܫܡܥܘܢ، ܡܘܪ ܦܝܠܟܣܝܢܘܣ ܝܘܚܢܢ ܕܘܠܒܢܝ، ܡܘܪ ܓܪܝܓܘܪܝܘܣ ܦܘܠܘܣ ܒܗܢܡ، ܡܘܪ ܡܠܦܘܢܘ ܐܫܘܪ ܝܘܣܦ، ܡܘܪ ܡܠܦܘܢܘ ܣܢܚܪܝܒ ܒܠܝ، ܡܠܦܘܢܘ ܦܪܝܕ ܐܠܝܣ ܢܙܗܐ، ܟܘܡܢܕܢ ܡܠܟܝܣ، ܘܐܓܐ ܦܛܪܘܣ، ܡܘܪ ܡܠܦܘܢܘ ܫܟܪܝ ܟܪܡܘܟܠܝ ܕܟܬܝܘ ܐܕܝܘܡܐ ܐܘ ܕܘܟܪܘܢܝܕܗ، ܘܡܠܦܘܢܝܕܢ ܝܘܚܢܢ ܣܠܡܢ ܕܢܩܝܠ ܡܝ 3 ܝܪ̈ܚܐ ܡܝ ܒܪܝܬܬܝ، ܘܕܡܟܠܐ ܠܗ ܕܘܟܬܘ ܪܒܬܘ ܒܬܪܗ ܒܝܢܘܬܐ ܕܘ ܥܡܘ ܐܬܘܪܝܘ، ܟܣܝܡܝܢܐ ܐܘ تذكار ܕܬܗ. ܒܘ ܕܘܟܪܘܢܢܘ ܟܡܘܦܝܢܐ ܐܬ ܬܫܡܫܘܬܝܕܢ ܠܝ ܐܘܡܬܘ ܐܬܘܪܝܬܘ ܘܠܝ ܢܘܫܘܬܘ، يعني ܠܝ إنسانية. ولكن ܠܘ ܐܘ ܐܝܩܘܪܢܘ ܕܐܕܝܘܡܐ ܕܡܝܣܡ ܘܠܗ ܗܫ ܗܢܐ ܒܚܝܐ، ܫܦܝܪ ܗܘܐ ܘܠܐܝܩܬܪ ܗܘܐ. لأن ܠܘ ܐܢ ܢܦܫܘܬܬܗ ܥܘܕܬ ܩܕܪܝ ܘܘ ܕܡܫܓܘܠܝ ܘܘ ܒܕܡܝ ܘܘ ܠܢ، ܝܐ ܥܡܘ، ܠܐ ܡܚܬܝܬܘ ܥܠ ܩܒܪܝܕܢ ܘܪ̈ܕܐ ܘܪܝܚܘܢܐ، ܐܝܠܘ ܡܟܠܝܠܘ ܪܫ ܕܐܢܝ ܕܟܦܠܚܝ ܘܗܫ ܟܬܢܐ ܒܚܝܐ. ܠܐ ܡܣܥܪܝܬܘ ܠܐܢܝ ܕܟܬܢܐ ܒܚܝܐ ܘܕܟܦܠܚܝ، ܐܝܠܘ ܡܟܠܝܠܢܗ ܒܘ ܘܪ̈ܕܐ ܘܪܝܚܘܢܐ. ܘܢܘܚ ܢܦܫܘ ܢܥܘܡ ܦܐܝܩ، ܕܟܣܝܡܝܢܐ ܐܘ ܕܘܟܪܘܢܝܕܗ ܐܕܝܘܡܐ ܒܕܝܪܒܟܪ ܗܘܝ ܐܝ ܫܬܘ ܕ1886. ܬܡܘ ܡܪܕܐ ܘܡܝ ܢܥܡܘܬܗ ܥܫܩܠܗ ܐܘ ܠܫܘܢܘ ܣܘܪܝܝܘ. ܘܗܘܠܗ ܐܚܝܕܗ ܠܫܢܗ. ܘܐܝܒܗ ܙܡܪܠܗ ܠܢܐ ܒܢܝ̈ ܕܘ ܥܡܝܕܗ، ܗܠ ܕܣܟܝܪܝ ܒܡܡܪܝܕܗ، ܘܬܠܡܝ̈ܕܗ ܓܠܒܐ ܐܘ ܚܠܘܐ ܕܝ ܦܟܪܝܕܗ ܝܢܩܗ. ܚܕ ܡܢ ܐܒܗ̈ܬܘ ܕܝ ܥܕܬܘ ܣܘܪܝܝܬܘ ܗܘܟܐ ܡܘܨܦܠܗ. ܢܥܘܡ ܦܐܝܩ ܟܬ ܗܘܝܠܗ ܠܒܘ ܝܩܝܕܘ ܠܦܝ ܐܘܡܬܝܕܗ. ولكن ܠܝ ܢܦܫܝܕܗ ܟܬ ܗܘܝܠܗ ܠܒܘ ܕܦܘܠܕ. ܘܡܠܦܘܢܝܕܢ ܒܝ ܗܝܡܢܘܬܝܕܗ ܩܘܝܘ ܗܘܐ. ܘܗܘܠܗ ܟܠ ܡܐ ܕܟܬ ܗܘܝܠܗ ܒܚܝܐ ܠܫܢ ܕܘ ܥܡܝܕܗ، ܗܠ ܕܗܘܝ ܣܗܕܘ ܒܘ ܦܘܠܚܢܘ ܕܝ ܐܘܡܬܘ. ܟܬ ܗܘܝܠܗ ܪܘܚܘ ܢܕܝܦܬܘ ܘܠܒܘ ܫܦܝܘ ܘܡܫܬܝܠܘܢܘ حقيقي ܗܘܐ ܠܘ ܥܡܝܕܗ. ܢܥܘܡ ܦܐܝܩ ܥܐܫ ܐܬܘܪܝܘ حقيقي ܘܡܐܬ ܐܬܘܪܝܘ كامل. ܘܐܫܡܗ ܟܕ ܦܐܫ عنوان ܨܘܪܬܘ ܠܘ إخلاص ܘܠܝ ܨܦܝܘܬܘ ܒܝ خدمة ܕܘ مبدأ. بالنسبة ܠܘ ܦܘܠܚܢܘ ܕܡܩܕܡܠܗ، ܥܘܡܪܘ ܝܪܝܟܘ ܣܡܠܗ. ولكن ܡܝ ناحية ܕܢܫܢܐ ܥܘܡܪܘ ܟܪܝܘ ܣܡܠܗ، لأن ܐܚܐ ܕܘ إنسان ܠܐ ܓܡܝܬܐ ܩܝܣܝ ܒܐܝ ܝܘܡܐ ܐܘ ܒܐܢ ܫܢ̈ܐ، ܐܠܐ ܓܡܝܬܐ ܟܝܠܝ ܒܘ مقدار ܓܘ ܦܠܚܘܢܐ ܕܘ ܡܠܬܘܢܝ ܕܐܢ غلبة ܝܘܐ. ܠܐܘܠ ܢܩܐ ܓܘ تاريخ ܕܘ ܥܡܝܕܢ ܐܡ ܡܬܠܘܢܐ ܬܘܕܝܬܘܢܝܐ ܕܥܕܬܘܬܝܕܢ، ܟܡܝܩܪܝ ܚܕ ܡܢ ܡܠܬܘܢܝܕܢ ܐܢ ܡܠܬܘܢܝܐ، ܝܥܢܝ ܕܠܬ ܗܘܐ ܟܘܗܢܐ ܒܥܕܬܐ. ܟܬܘܐ ܐܥܠܗ، ܘܡܢܚܛܐ ܕܡܥ̈ܐ ܥܠ ܐܘ ܩܒܪܝܕܗ، ܘܡܒܪܟܐ ܐܘ ܦܠܚܘܢܝܕܗ، ܘܡܘܠܦܐ ܐܙܡܝܪ̈ܘܬܝܕܗ، ܕܩܘܪܐ ܗܘܐ ܒܢܗ ܠܘ ܚܘܝܘܕܐ ܘܡܪ ܗܘܐ. ܚܕ ܡܢ ܡܐܡܪܝܕܗ ܐܘ ܫܗܝܪܐ ܕܟܐܡܪ ܒܘܗ: ܐܚܝ ܪܚܝܡ̈ܐ ܒܢܝ̈ܐ ܕܡܘܬܢ، ܬܘܢ ܚܝ̈ܐ ܕܠܐ ܒܒܘܬܢ، ܢܫܟܚ ܕܢܣܡܣܡ ܫܘܡܘܬܢ، ܘܢܦܢܐ ܫܒܚܐ ܕܐܒܗܘܬܢ. ܝܐ ܐܢܐ ܚܘܢܘܢ̈ܐ ܪܚܝܡ̈ܐ، ܐܢܐ ܒܢܝ̈ ܕܘ ܐܬܪܐ، ܐܝܬܘܟܘܢ ܡܚܝܕܝܢܐ ܐܠܗ ܒܒܘܬܝܕܢ؟ ܡܚܝܕܝܢܐ ܐܠܗ ܒܒܘܬܝܕܢ، ܠܫܢܐ ܕܩܕܪܝܢܐ، ܡܕܪܡܢܝܢܐ ܐܓܪܚܝܕܢ. ܡܚܝܕܝܢܐ ܐܠܗ ܒܒܘܬܝܕܢ، ܠܫܢܐ ܕܩܕܪܝܢܐ ܡܕܥܪܝܢܐ ܐܘ ܫܒܚܐ ܕܐܢܐ ܒܒܘܬܝܕܢ. ولكن ܐܕܝܘܡܐ ܝܐ ܡܠܬܘܢܝܕܢ ܢܥܘܡ ܦܐܝܩ، ولكن ܐܕܝܘܡܐ ܐܪ ܪܫܘܢܐ ܘܟܘܗܢ̈ܐ ܕܥܕܬܐ ܣܘܪܝܝܬܐ ܐܝ ܦܟܪܝܕܗ ܟܡܠܥܢܝ، ܘܐܘ ܒܢܝܘܢܝܕܗ ܟܢܗܝܕܝ، ܘܠܘ ܙܪܥܐ ܛܒܐ ܕܙܪܥ ܠܗ ܒܝܪܥܐ ܟܒܥܝ ܕܚܢܩܝ. ܘܡܚܠܘܦ ܐܘ ܚܘܝܘܕܐ ܕܙܪܥ ܠܗ ܠܘ ܡܠܬܘܢܝܕܢ ܢܥܘܡ ܦܐܝܩ، ܗܢܐ ܦܠܝܓܘܬܐ ܒܣܕܪ̈ܐ ܘܨܦܘܦ ܕܘ ܥܡܝܕܢ ܟܙܘܪܥܝ. ܗܬܝ إشارة ܝܘ ܕܟܡܟܬܝ ܝܘ ܠܘ ܚܟܝܡܐ ܕܦܘܗܡ، ܘܠܘ ܕܟܬ ܠܗ ܐܕܠܘܬܐ ܕܫܘܡܐ. ܐܝ عمليات ܟܣܘܗܕܐ ܥܠ ܐܘ ܗܕܦܬܐ ܐܘ ܡܚܪܒܢܐ، ܘܣܟܪܗ ܐܕ ܡܘܬܝܐ ܡܘ ܡܕܐ ܕܡܝܪ ܓܘ ܡܓܠܝܘܢ، ܟܠ ܒܝܬܐ ܕܡܦܠܓ ܥܠ ܪܘܚܗ ܓܕ ܢܘܦܠ. ܠܘ ܕܗܘܢ ܗܘܐ ܡܪܐ ܕمبدأ ܘܕهدف، ܠܝܬ ܝܗܘܐ ܐܝ مبادرة ܕܘ ܦܠܓܐ ܡܢܝܗ. ܠܘ ܕܗܘܢ ܗܘܐ متأكدة ܡܘ ܪܒܚܐ ܕܝ معركة، ܠܐ ܡܩܬܪܚܝ ܗܘܘ ܒܝ ܦܠܝܓܘܬܐ. ܠܘ ܕܗܘܢ ܗܘܐ ܩܘܝܐ، ܓܕ ܨܡܕܝ ܗܘܘ ܒܘ جدال. ولكن ܐܘ قرار ܕܡܕܗ ܟܡܕܠ ܥܠ ܐܘ ضعفܬܗ، ܘܟܡܕܠ ܥܠ ܐܘ ضعف ܕܟܠ ܚܕ ܕܟܢܐܝܕܗ، قرار ܡܥܦܢܟܐ ܘانهزامي ܕܠܬ ܠܗ معنى. ولكن ܡܕܐ ܝܕܝܥܐ ܝܘ، ܐܝܢܐ ܩܐ ܕܘ إنسان ܗܘܐ عاجز ܡܝ ܡܫܬܐܠܢܘܬܐ، ܘܕܡܛܐ ܠܘ ܕܪܓܐ ܕܘ إفلاس، ܠܐ ܦܐܫ ܡܕܐ ܓܒܐ. ܐܘ ܕܠܐ ܩܕܪ ܓܘܠܐ ܒܓܘ منطق ܗܘܐ ܕمقابل ܕܝܕܗ، ܟܡܣܬܥܡܠ ܐܝ سياسة ܕܦܠܓ ܘܡܣܝܛܪ، فرق تسد، ܒܠܝܘܢܬ. ܘبالضبط ܗܢܐ ܝܘ ܐܘ ܡܕܐ ܕܡܛܒܩ ܠܗ ܠܘ ܣܢܕܘܣ ܕܗܘܝ ܒܘܫܐ. ܓܕ ܦܠܓܝ ܐܘ ܥܡܐ ܘܠܘ ܕܦܝܫܝ ܪܝܫܗ ܥܠ ܥܡܐ ܣܡܝܐ. ܓܕ ܦܠܓܝ ܐܘ ܥܡܐ. ولكن ܟܡܝ ܢܡܐ، ܬܪܐ ܠܐ ܚܠܡܝ ܕܓܕ ܥܝܫܝ 2000 ܫܢ̈ܐ ܐܚܪ̈ܢܐ ܥܠ ܚܨܐ ܕܘ ܥܡܐ ܣܡܝܢܐ. إذا عاجز ܝܢܐ ܡܘ ܫܪܘܝܐ ܕܐ مشاكل ܕܘ ܥܡܢܐ، ܬܪܐ ܦܬܚܝ ܕܪܒܐ ܠܓܝܪ ܡܢܝܗ ܕܓܕ ܛܥܢܝ ܐ مشاكل ܕܘ ܥܡܢܐ. ܐܘ منشور ܕܝ ܦܛܪܝܪܟܘܬܐ ܠܬ ܠܗ علاقة ܠܘ ܒܥܕܬܐ ܘܠܐ ܒܝܠܦܢܐ ܡܫܝܚܝܐ. ܐܘ منشور ܟܬܝܒ ܘܢܦܩ ܡܢ تحت ܣܘܥܬܐ ܕܟܬ ܠܗ هدف معينܐ حتى ܕܩܛܠܝ ܐܘ ܥܡܢܐ، لأن ܐܘ هدف ܕܘ منشور ܦܠܓܐ ܝܘ. ܘܐܝ معنى ܕܘ ܦܠܓܐ ܩܛܘܠܐ ܝܘ. ܠܝܬ ܢܫܐ ܕܟܡܗܝܡܢ ܒܝ ܦܠܝܓܘܬܐ ܠهدف ܡܩܕܫܐ. ܘܡܢ ܝܘ ܐܘ سبب ܕܡܘܓܒ ܠܗ ܒܬܘܬܝܩܐ ܕمنشور ܚܬܢܐ؟ ܟܐܬܘܪ̈ܝܐ، ܢܫܐ ܡܢܝܢܐ ܠܐ ܒܠܫ ܠܗ ܒܘ ܛܟܣܐ ܕܝ ܥܕܬܐ. ܟܐܬܘܪ̈ܝܐ، ܢܫܐ ܡܢܝܢܐ ܠܐ ܡܚܠܦ ܠܗ ܐܘ جوهر ܕܘ ܝܠܦܢܐ ܡܫܝܚܝܐ. ܟܐܬܘܪ̈ܝܐ، ܢܫܐ ܡܢܝܢܐ ܠܐ ܣܓܕ ܠܗ ܠܐ ܠܬܘܪܐ ܘܠܐ ܫܡܫܐ ܘܠܓܝܪ. ܟܐܬܘܪ̈ܝܐ، ܢܫܐ ܡܢܝܢܐ ܠܐ ܡܡܬ ܠܗ ܐܘ ܠܫܢܐ. إذن ܡܢ ܝܘ ܐܘ سبب ܕܡܚܪܟ ܠܗ ܐ عواطف ܕܚܣܝܝܕܢ؟ ܘܡܢ ܝܘ ܐܘ خطر ܕܣܡܗ ܠܐܢ ܐܬܘܪ̈ܝܐ ܥܠ ܐܘ سيطرة ܕܘ ܥܡܝܕܢ؟ هل ܐܘ سبب ܗܘ ܕܐܢ ܐܬܘܪ̈ܝܐ ܡܘܠܦܐ ܐܘ ܥܡܝܕܢ ܕܐܡܪ ܬܘܕܝ ܘܫܒܩܢܐ ܡܚܠܘܦ شكرا ܘܐܘܙܘܪ ܕܝܠܪܐ؟ هل ܐܘ ܕܣܒܒ ܝܘܠܐ ܕܡܢܬܘܪܐ ܟܡܨܠ ܦܝ جهد ܪܒܐ ܕܢܥܫ ܝܘܠܐ ܫܘܢܐ. نعم، بالضبط، ܗܢܘ ܝܘ ܐܘ سبب ܘܠܝܬ غير ܡܢܗ. ܝܠܢܐ ܟܡܬܓܪܐ ܘܕܟܡܬܓܪܝ ܒܘ ܐܫܡܘ ܕܝܕܝ ܢܘ ܟܡܝܢܢܟܘ. ܟܡܝܢܢܟܘ ܒܣܘ. ܒܣܘ ܕܠܒܫܝܬܘ ܓܘܠܐ ܕܦܪܐ ܘܗܬܘ ܕܐܒ̈ܐ. ܒܣܘ ܕܝܩܝܬܘ ܐܬܪ ܥܠ ܡܫܡܥܝܬܐ ܠܡܚܙܕܝܬܝܓܘܬܘ. ܒܣܘ ܡܩܝܬܝܬܘ ܐܝܢܘܪܘ ܒܝܢܘܬܝܢܐ. ܒܣܘ ܛܡܪܝܬܘ ܠܢ ܘܐܚܢܐ ܣܓ ܒܩܒܪܝܕܢ. ܒܣܘ ܡܫܬܥܝܬܘ ܒܘ ܝܠܦܢܘ ܕܡܫܝܚܘ. ܡܫܝܚܘ ܠܐ ܟܪܙܠܗ ܒܣ ܠܫܢ ܕܣܘܪܝܝܐ. ܡܫܝܚܘ ܠܐ ܟܪܙܠܗ ܒܘ ܐܫܡܘ ܒܣ ܕܝ ܐܘܪܬܘܕܘܟܣܝܘܬܘ. ܡܫܝܚܘ ܠܐ ܟܪܙܠܗ ܒܣ ܒܘ ܐܫܡܘ ܕܝ ܟܬܘܠܝܟܝܐ. ܡܫܝܚܘ ܠܐ ܟܪܙܠܗ ܒܘ ܐܫܡܘ ܒܣ ܕܝ ܦܪܘܬܣܬܢܬܝܐ. ܐܠܐ ܟܪܙܠܗ ܡܫܝܚܘ ܠܝ ܡܫܝܚܝܘܬܘ ܒܣ ܘܠܘ ܠܐܫܡܘ ܚܪܢܐ. ولكن تحت مقاصد وأهداف سياسية، ܦܠܚܘ ܡܫܝܚܘ ܠܩܢܘܢ̈ܐ وطبيعات غلبة ضد ܝܠܦܢܝܕܐ، ܗܘܠ ܕܡܒܪܒܙܟܘ ܐܘ ܥܡܘ ܘܐܕܝܘܡܐ ܒܘ ܡܢܫܘܪܢܘ ܕܬܟܘ ܟܡܬܒܬܝܬܘ ܕܐܘ أساس ܕܬܟܘ ܥܠ ܠܝܬܝܓܘܬܘ ܒܢܝܘ ܝܘ. ܟܘܬܘܪ̈ܝܐ ܦܘܬܐ ܕܘ ܩܪܪܢܘ ܓܕ ܟܘܠܝܢܐ، ܘܐܘܚ صادق ܩܝܡܘ ܒܘܗ ܐܝ ܚܨܝܘܬܘ ܓܕ ܪܦܕܝܢܐ. ܟܥܠܝܡ̈ܐ ܘܥܠܝܡܘܬܐ ܐܬܘܪ̈ܝܐ ܡܩܒܠ ܕܝܬܝܓܘܬܘ ܓܕ ܥܒܕܝܢܐ. ܘܠܘ ܚܝܘܕܐ ܕܙܪܥܐ ܠܡܠܦܢܝܕܢ ܓܕ ܩܘܪܝܢܐ. ܡܢ ܟܡܦܬܟܪܝܬܘ ܕܡܣܟܬܝܬܘ ܝܐ ܦܠܘܓ̈ܐ؟ هل ܟܡܦܬܟܪܝܬܘ ܕܩܘܕܪܝܬܘ ܡܣܟܬܝܬܘ ܢܘܫܘ غير ܡܢܝ ܕܥܝܦ ܐܘ ܙܒܢܘ ܡܢܝܗܝ ܘܡܢܝܟܘ؟ هل ܟܡܦܬܟܪܝܬܘ ܕܒܘܣܛܐ ܕܝܬܝܓܘܬܘ ܓܕ ܡܟܣܝܬܘ ܥܠ ܐܘ ضعفتܟܘ؟ ܒܩܘܠܘ ܥܠܘܝܘ ܟܡܝܢܢܟܘ ܠܐ ܡܓܫܝܬܘ ܪܘܚܝܟܘ. ܐܘ مستقبل ܐܠܝܢܐ ܝܘ. ܘܗܬܘ ܟܘܕܥܝܬܘ ܐܝ حقيقة ܟܘܕ ܟܘܕܥܝܬܘ ܐܫܡܝܟܘ. ولكن ܛܥܝܬܘ ܠܘ ܡܕܐ ܕܟܘܡܪ ܐܘ ܡܓܠܝܘܢ. ܠܝܬ ܡܕܐ ܟܣܝܘ ܕܠܐ ܡܟܫܟ. ܘܒܫܪܘܪܘ ܟܡܝܢܢܟܘ ܐܝ ܣܥܝܐ ܝܘ ܡܩܪܘܠܐ. ܟܫܝܦܝܬܘ، ولكن ܗܫ ܟܝܬ ܟܡܘ ܡܝܬ̈ܐ ܕܥܠ ܐܘ ܒܨܪܬܐ ܓܕ ܥܝܫܝܬܘ. ܐܚܘܬ̈ܐ ܘܐܚܘܢܘܢ̈ܐ ܡܝܩܪ̈ܐ. ܐܡ ܐܚܘܬ̈ܐ ܩܫܝܢܝ ܕܟܡܝܘܓܗܝ ܡܩܒܠ ܕܘ ܥܡܝܕܢ ܒܘ ܙܒܢܢܘ ܐܘܚܪܘܝܘ، ܠܬܢܐ ܡܕܐ عفوي، يعني ܒܚܡܕܝ. ܐܠܐ ܟܬܐ علاقات عموقة ܥܡ ܚܕܘܕܐ. ܐܘ ܡܕܐ ܕܟܡܝܣܡ ܡܩܒܠ ܕܢ ܐܚܪ̈ܝܐ ܒܐܘܪܘܦܐ ܟܘܠܗ ܐܕܝܘܡܐ، ܟܘܒܝܠܢ ܨܘܪܬܘ واضحة ܥܠ ܐܘ ܡܕܐ ܕܟܠܘܩܝܢܐ ܐܝܒܗ ܗܪܟܐ ܒܘ ܣܘܝܕ. غلبة ܡܘ ܥܡܝܕܢ ܡܥܠܬܐ آمال ܪܒܐ ܒܘ ܘܬܪܢܘ. ولكن ܐܝ حقيقة ܡܝܪܬܘ ܝܘ، ܘܐܘ مستقبل ܥܬܘܡܘ ܝܘ. ܡܐ ܡܕܐ ܬܪܬܝ ܐܫܢ̈ܐ ܐ ܨܘܥܘܬܐ ܥܓܝܩܐ ܕܢܦܝܠܝ ܒܝܢ ܐܘ ܥܡܝܕܢ ܟܡܚܘܢ. ܘܗܓܘܡܬ ܩܫܝܐ ܕܦܬܚܗ ܥܠ ܐܝ ܚܕܝܘܬܐ ܕܘ ܥܡܝܕܢ ܡܚܘܠܗ. ܐ ܦܪܘܓܪܡܐ ܕܡܚܘܢ ܒܘ تلفزيون ܒܝ ܝܘܡܢ̈ܐ ܐܚܪ̈ܝܐ ܟܡܬܪܓܡܝ ܐܘ ܡܣܬܩܒܠܝܕܢ ܒܘ ܒܠܕܢܘ. ܟܡܬܪܓܡܝ ܐܘ ܡܣܬܩܒܠܝܕܢ ܒܘ ܒܠܕܢܘ ܕܢ ܥܝܡܝܕܐ. ܦܪܘܓܪܡܐ ܡܘܨܝܐ، تحت دراسة ܪܒܬܘ ܘܕܪܝܣܐ، ܠܫܢ ܕܡܘܚܢ ܐܘ كيان ܕܘ ܥܡܘ ܐܬܘܪܝܘ ككل ܘܣܘܪܝܘܝܘ ܐܥܡܐ. ܘممثلين ܕܟܡܩܪܘܝ مؤسسات ܣܘܪܝܘܝܐ ܒܐܝܕܥܬܘ ܟܡܫܬܪܟܝ ܠܫܢ ܕܩܘܕܢ ܥܠ ܐܘ ܥܡܝܕܐ. ܐ ܦܪܘܓܪܡܢ̈ܐ ܣܝܡܝ ܠܫܢ ܕܡܘܩܕܝ ܐܘ ܥܡܝܕܢ اقتصاديا ܒܘ ܒܠܕܢܘ. ܐ ܦܪܘܓܪܡܢ̈ܐ ܣܝܡܝ ܠܫܢ ܕܡܚܛܡܝ ܐܢ ܥܝܡܝܕܢ مستقبلا ܒܘ ܒܠܕܢܘ. ܐ ܦܪܘܓܪܡܢ̈ܐ ܣܝܡܝ ܠܫܢ ܕܡܚܘܠܢ حرامية اجتماعيا. ܐܝܢܐ ܡܢ ܥܝܡܝܕܢ ܠܐ ܟܡܝܢܟܦ ܒܪܘܚܗ ܥܠ ܕܟܬ ܝܘ ܐܬܘܪܝܘ ܐܘ ܣܘܪܝܘܝܘ ܒܬܪ ܡܐ ܦܪܘܓܪܡܢ̈ܐ؟ ܐܝܢܐ ܡܢ ܥܝܡܝܕܢ ܠܐ ܟܡܝܚܩܪ ܒܡܐ ܕܪܫܘܬܘ ܒܬܪ ܡܐ ܦܪܘܓܪܡܢ̈ܐ؟ ܐܝܢܐ ܡܢ ܥܝܡܝܕܢ ܠܐ ܟܚܨܠܝ ܬܩܝܕܐ ܒܪܘܚܗ ܒܬܪ ܡܐ ܦܪܘܓܪܡܢ̈ܐ؟ هل ܟܠܘܙܡ ܕدكتور نفساني ܐܘܬܐ ܘܡܚܠܠ ܐܝ ܪܘܚܘ ܕܘ ܢܥܝܡܘ ܘܕܡܚܘܐ ܐܘ عكس ܕܘ ܡܕܢܘ؟ إذن، ܐܘ ܦܨܘܠܘ ܕܘ ܓܒܘ ܐܬܘܪܝܘ ܡܐ ܦܪܘܓܪܡܢ̈ܐ ܠܬ ܝܘ ܡܕܐ عفوي. ܦܨܝܠ ܐܘ ܓܒܘ ܐܬܘܪܝܘ ܥܠ ܕܟܡܕܐܦܥ ܥܠ ܐܘ ܟܝܘܢܘ ܕܘ ܥܡܢܘ ܘܠܘ غير. ܦܨܝܠ ܐܘ ܓܒܘ ܐܬܘܪܝܘ ܕܟܬ ܝܘ ܫܗܝܪܘ ܥܠ ܐܘ ܫܡܥܘ ܩܝܬܘ ܕܒܝܢ ܐܘ ܥܡܢܘ ܘܠܘ غير. ܦܨܠܠܗ ܐܘ ܓܒܐ ܐܬܘܪܝܐ ܠܫܢ ܕܥܙܠܝܠܗ ܡܘ ܥܡܝܕܐ. ܘܒܝܕܥܬܐ ܣܡܐ ܘܟܣܝܡܝ ܕܥܝܐ ܠܐܫܚܐܨ ܫܩܝܠܐ ܠܫܢ ܕܕܘܢ ܡܬܠܢ̈ܐ ܕܐܘ ܥܡܐ ܐܬܘܪܝܐ ܓܘ ܒܠܕܢܐ. ܦܐ ܐܚܢܐ ܟܡܝܢܐ، ܐܘ ܐܢܣܢ ܕܠܐ ܒܘܣܝܛܐ ܕܐܘ ܥܡܝܕܐ ܩܘܝܡ، ܗܘܐ ܐܢܣܢ ܚܐܝܢ ܝܘ. ܘܟܐ ܐܬܘܪ̈ܝܐ ܓܕ ܟܘܠܝܢܐ ܒܦܘܬܗ ܕܢ ܐܫܚܐܨܢܝ، ܘܠܘ ܕܘܢ ܟܠܦܠܢ ܐܘ ܡܕܢܐ ܓܘ ܡܘܬܝܕܐ. ܓܕ ܟܘܠܝܢܐ ܒܦܘܬܗ. ܦܨܠܠܗ ܐܘ ܓܒܐ ܐܬܘܪܝܐ ܠܫܢ ܡܣܟܬܝܠܗ، ܘܠܟܢ ܠܐ ܟܣܘܟܐ. ܘܒܦܘܬܗ ܕܢ ܡܚܪܘܢܐ ܗܠ ܐܘ ܢܦܣ ܚܪܝܐ ܓܕ ܟܘܠܐ. ܫܡܘܥ̈ܐ ܡܝܩܪ̈ܐ، ܐܝ ܩܘܝܕܢ ܓܠܙܡ ܕܕܥܝܢܐ ܐܢ ܕܗܘܝܢܐ ܚܕܘܝܐ، ܕܡܝܘܚܕܝܢܐ، ܠܐܢ ܡܘ ܡܕܢܐ ܟܙܘܝܐ ܐܘ ܕܘܫܡܢ ܕܝܕܢ، ܐܘ عدو ܕܝܕܢ. ܒܘ ܚܘܝܕܐ ܓܕ ܩܘܕܪܝܢܐ ܕܡܬܒܬܝܢܐ ܐܘ وجود ܕܝܕܢ ܘܦܪܕܝܢܐ ܐܝ شخصية ܕܝܕܢ. ܗܢܐ ܝܘ ܐܘ ܡܕܐ ܕܟܙܘܝܐ ܡܢܗ ܐܘ ܒܥܝܠܐ ܕܒܒܝܕܢ ܘܕܘܫܡܢ ܕܝܕܢ. ܒܬܪ ܡܕ ܟܕܥܝܢܐ ܐܘ عدو ܕܝܕܢ ܡܘ ܡܕܢܐ ܟܙܘܝܐ، ܓܠܙܡ ܕܒܘܗ ܡܣܠܚܝܢܐ. ܗܘܝܢܐ ܚܕܘ ܐܝܕܐ. ܘܝܢܐ ܩܝܐ ܒܝܟܘܢ ܡܟܡܠܢ ܐܘ ܡܕܐ ܕܡܘܨܠܠܢ ܠܡܠܬܢܝܕܢ ܢܥܘܡ ܦܐܝܩ ܘܠܓܠܒܐ ܡܚܘܪܢܝܕܐ. ܘܬܘܕܝ ܟܠܝܟܘܢ. ܬܘܕܝ.